እላ ነብር ዲባ ለህሌና ድንያ ሕርኩክት እንደ ቤልካ ኢነባርካ ዲባ ምን ገብእ እግል ትንበር ዲባ ኢልትቀደርኒ። ምኑ እንደ ትባገሳት ሄኒ ወድ ሚን አደም አምዕላይ መናበረቱ ዲብ ሸቆል ለልትሐረክ። ገሌሁ ዲብ ተጃረት፣ ገሌሁ ዲብ ርዕዮ ወሐርስ እንደ ትፈረረ ዐደድ ቅስመቱ በላይር። ላኪን ታመት ክድመት መናበረት ወረህየት እግል ንርከብ ገብአነ ምን ገብእ፣ አንስና ወተብዐትና ኩሉ ምስል እግል ልሽቀ ህለ እግሉ። ዲብ ገሌ ክፋል ምጅተማዕና ለሸቁል እግል ክልኢቱ አጅናስ ለሸምል ዲብ ገብእ፣ ዲብ ገሌ ላኪን እግል ውላድ ሌጣቱ ለሕዱግ። እሊ ሄኒ አንሳት ዲብ ቤተን እንደ ትገሰያ መትጸበረት ብዕዳም እግል ልግበአ፣ ናየን መትበጋስ እግል ኢልሀለ እግለን፣ ምን ሽቁል እግል ልሸለላ ለልዓጽም ዲብ ገብእ ምና እግል ልትረፍ ለቡ ለመቱ። አንሰይት ምስል ክለ መቅደረታ፣ ፍክረታ፣ ጅህዳ፣ ረአያ፣ ቅዋታ ወርዝቃ እግል ሚቱ ዲብ ቤት ለትትገሴ። መብዝሑ ወክድ መናበረት ሸዕብ ኤሪትርያ መናበረተ ርዕዮ ወሐርስ ዲበ ለአተንከበታ። ገሌሁ ሰብክ ወሳግም ከሐርስ ከረም ለሐርስ ወገሌሁ ሄኒ ዲብ ሐተ አካን እንደ አክረመ ወሓጋ ዲብ ወራታት ጀራዲን ልትፈረር። ቀደም እላ ጀራዲን እግል ሰብ ታብዕን እሙር ለዐላ ዲብ ገብእ እትሊ ወክድ እሊ ላኪን ፈድል ፈዛዐት ወጅህድ አንሳት ክልኢቱ አጅናስ እንደ አሻረከ አንሳትመ ለዋቀይ መኬፍለቱ እግል ልግበእ ክምሰል ናይ ሰብ ታብዕን ለዐል ወተሐት ዲብ ልብላ ዲብ አስነዮት መናበረተን ጽሙዳት ሀለያ። ገሌሀን እብ ብሕታ ወገሌሀን እብ መጃምዕ እንደ ከምከመያ ዝያድ ዲብ ካድም ጀራዲን ፍሩራት ሀለያ። እለን አንሳት እለን እግል ኖሰን እንደ ገባያ ዲብ ሀወኖት ዕዳጋታት ኩዳር ለአገድያሁ ለሀለያ ዶርማ እብ ቀሊሉ ለልትወገም ኢኮን። ዮም ዲብ ደማስ እብ ብሕታ ወመጃምዕ ዲብ ወራታት ጀራዲን ክምሰሉመ ዲብ ነፋሲት እብ መጃምዕ ዲብ ዐመሮተ አርደት ፍሩራት ለሀለያ እማት እግል ንርኤ ቱ። እለን እማት እለን እበ ለወደያሁ ጅህድ ዮም እግል ርሐን እንዴ ገብአያ፣ እግል ኖሰን ዕንተን ሰኔት ትርኤ ህሌት። ፍሬሀን ምን ኖሰን፣ ድራረን እግል ኖሰን ወጀራዲነን ክምሰልሁመ እግል ጄራነን እንዴ ገብአያ መሰል ሰኔት ጋብአት ሀለያ። ክህተን ከፎ አንበታያ። እዚ ሕርሻ እዚ ክትብገስ ኮላ ካብ 95 እያ ተበጊሳ። 95 ከኣ ኣብ ናይ ሰብ እያ ነይራ። ከምዚ ተወፊራት ዝሓርስ ነይራ። ካብኡ ግን ካብ 2001 ናታ ዒላ ኩዒታ። ብፍርቂ ገይራ ተልምዕ ነይራ። ድሕሪኡ ከኣ ብሰራዊት ድዩ ብገለ ድዩ ብላ ተበጊሳ ከኣ ትሰርሕ ነይራ። ኣጋጣሚ ኮይኑ መሬት ናይ ኣቦይ ስለ ዝነበረ፣ እቲ መሬት ኣነ ይፈልጦን እየ፣ ኣቦይ ስለ ዝሸምገለ ግን፣ ንኣሕዋተይ ብዙሕ ክዘራረቦም ስለ ዝሰማዕኩ፣ እሶም ድማ ፈቓደኛ ስለ ዘይኮኑ፣ ኣነ ክሪኦ ከይደ። ክሪኦ ምስ ከድኩ፣ እቲ መሬት ሰፊሕ እዩ፣ ጽቡቕ ባይታ ምዃኑ ምስ ጸንሓኒ ከኣኒ ስራሕ ጀሚረ። እለን ብዙሕ ጅህድ እንዴ ወዳያ፣ ዮም እግል ርሐን ወአዳመን ጋብአት ለህለያ አንሳት ለዋቃይ ሰልፍ መታክል ብዙሕ ሳደፈይን ቱ። ኩሉ እንደ ጋብሀያቱ ሄኒ፣ እግል ርሐን ወአዳመን ጋብአት ለህለያ። እሊ ወራት እሊ ምን ቅባል ትርእዮ ዲብ ህሌካ፣ አውመ ፍሬሁ ትርኤ ዲብ ህሌካ፣ መምክን ቀሊል መስል ዲቡ። ዲብ ጅወቱ እንደ አቴካ ርኢካሁ ምን ገብእ፣ ለዲቡ ሀለ ሸቁል አክል አይ ጅህድ፣ ሰብር፣ ከህሌብ ወኤማን ለአትሐዜካ ዋዴሕ እግልካ። መሬተይ ስፍሓቱ 3 ሄክታር እዩ ነይሩ። ኣጋጣሚ ኮይኑ ንሕና ስለ ደይጸናሕና ግን ብላዕልን ታሕትን ተቆራሪሱ 2.5 ኣሎ። ነዚ 2.5 ኸዓ ብዙሕ ናይ ሕርሻ ኣፍልጦ ኣይነበረንን። ኣጋጣሚ ግን ነቲ መሬት ንምዕቃብ ክብል ዔላ ኣውፅኤ ዓበይቲ ግራብ ተኺለሉ ኣለኹ። ስጋብ 300 ዝኸውን ገረብ ተኺለ ኣለኹ። እቲ ዝተኸልክዎ ገረብ ግን ክሳብ ሕጂ ኣብ ፍረ በጺሑ ቀንጢበ ክበልዕን ክሸይጥ ንዕዳጋ ቀረብ ክገብርን ክኢለ ኣለኹ። ንኣምላኸይ የመስግኖ። ኣይወለ ተብጊሰት ናትና ሕና እንደ ይሓመድናህን ግንሕለፍ ይንቀድርኒ። ለን ሃማደኤ ባረከላ ፊሀን ልቡን ሀበያና። ኣርባዕ ቡን ልታየብ ዓላ ነብስም ናቸ ወናይ ወለቸ ኣርባዕ ቡነት ነሰእኩ። ወለ ኣርባዕ ቡነት ከም ነሰእኮ በስ ለን ቡናት ሓኮህተን ሀበያኒተን ኣነሲ ግል ዓምረን ብቸ ስሜት ግል ኡደ ብዲበ ዲብለ ኣኻነት ቤልኳን። ወዲብል ዘርአኹህን ኣነ። እለ ኣኻን ኢለ ለጋድም በስ እለን ባናት ቅብል ኣልሓልፋት ዓላየ። ሓኮህን እንደ ንብል እንደ ንብል እለ ዕጨይ እንደ ንወደ ወገለ እንደ ንወደ ወዓጣን እንደ ንዳገን እንደ እልን ወድየን እለን ቡናት ዲብ ግሩም በጽሐያ። መረ ኸያ ኣና የተያነ ኣና ዶል ገረመ ካርኢኮን። ለግርመት ናቸ ኣነ ላኪን ለሰዴተኒ ሽወየ በዓል ቤቸ ጅንዲቱ ህቱ ነፍዒኒ ኣነ። መራ ሰዴኒ ዲበን። ወለ ዲብ ምክስካስ ምን ገቢእ፣ ወለ ዲብ ምስታይ ምን ገቢእ፣ ምነ ገጠን ኩሉ ኩሉ ይትወርኬኒ። ወራት ሸቁል ጀራዲን ቀላልታ ወቀላል ኢኮን። ጀራዲን እግል ተአምር ገብአካ ምን ገብእ አወል እት ረእሱ እግል ትግባእ ሀላ እግልካ። ሐቆሁመ እግሉ ለገብእ ኩሉ እንደ አዳሌካ ላሊ ወአምዕል እግል ትሽቀ ላዝምቱ። እለን አንሳት እለንመ ምስል ኩሉ ለሀላ እግለን ወራት ናይ ቤት ምን ገብእ ወብዕድ እንደ ሐድገያቱ ዲብ ረእሱ ለለውዕላ ወላ ለአማስያ። ኣነ ክብገስ ከለኹ ሲ ካብ መጀመርታ 96 ተበጊሰ ኣነ ኣብ ጀርዲን። 96 ክብገስ ከለኹ ካብ 96 ክሳዕ 2007 ኣብ ናይ ሰብ ፍርቂ እናሰራሕኩ። ሕጂ ሓደ ግራት ናይ በዓል ዔላ ኮይኑ ኣነ ከዓ ፍርቀይ ብጉልበተይ እናሰራሕኩ ካብ 96 ክሳዕ 2007 ሰሪሐ ማለት እዩ። ብፍርቂ ጉልበተይ እናሃብኩ ደቀይ የዕቢ ነይረ። ካብኡ ቀጺለ 2008 ዔላይ ናተይ ወኒነ ኣውፅኤ። ማለት በቲ ዝሰርሓሉ ነበርኩ ተበግሶ ገይረ፣ ዔላይ ከውፅእ ክኢለ ማለት እዩ። ካብኡ ጀሚረ ሕጂ 10 ዓመት ኮይኑ ዔላይ ወኒነ ኣልሚዐ ደቀይ የዕቢ ዝሰምዖም ዘለኹ። ሕጂ ኣነ ክዕቢ ከለኹ፣ ብዙሕ ቆልዑት የብለይን። ኣነ ምሳይ ዝሰርሑ ኣዋልድ ሓዳረን ሒዘን እየን። ሓደ እዩ ዘለኒ፣ እቲ ሓደ ከዓኒ ኣብ መንግስቲ እዩ ዘሎ፣ ሓይሊ ባሕሪ። እዚ ጀርዲን እዚ 98 ጀሚረዮ፣ 99 ዔላ ኣውፅኤሉ፣ 2006 ከዓ ዓቢ ገረብ ተኺለሉ። ካብኡ ስጋብ ሕጂ ነቲ ዓቢ በቲ ንእሽተይ ተኽሊ እንዳ ሰራሕኩ ኣማዕቢለዮ ማለት እዩ። ኣብዚ ዘለኹ ደረጃ በፂሐ ኣለኹ። እብ ንእሽ እንደ ይትበጋስካ ዲብ ዓቢ ክምሰል ይትባጽሕ፣ እብ ውሑድ እንደ እስተብዴካ ዲብ ብዙሕ ለትባጽሕ እቡ ኦግቡይ መራ ኔፍዓይ ወመሰርግላይ ክምሰል ኢኮን፣ እብ ፍንቲት መጃል ሐርስ ሄኒ እብ ንእሽ ንእሽ እንደ ትበጋስካቱ ዲብ ዓቢ ለትባጽሕ። ዲብ ነፋሲት ምዴርየት ግንዳዕ ለሀለያ እማትማ ለወራት ምን ሐረተን አስተብደያሁ። ዲብ አፍያተን ምን ማሕበር አዋልድ አንሳት ኤርትርያ ሽቁል አውማ ሸትል እንደ ነስአያ እብ ጾረን አዱግ ወእንሳ ዲብ ወራታት ተዕሚር ጀራዲን ብጉሳት ሀለያ። ነኑ ተደገ አፍራዛህ ኪና አቤ። አፍራዛህ አቢ ላይ ንንዲሮ ሩባህና ኪና አብነ። ንንዲሮ ሩባህኒ ኔፍዔ። ኔፍዔ ነኮህ ሚቲይነ። አማክሰራለ ቡና ደዳሚ እንደገና ለል አፍራዛህ ንትኪለ። ማገዳ ባስካ ግኒ ምኒኒኖ። ካዶ ባስካ ግነ ገዳ ንንዲሮ ርሓብኒ ባስካህ ኔፍዔ። ኔፍዔ ወ የላይ ወቅቴከ ገሓ ወቅቴ። አልሐምድሊላህ ሂዶ ሂዶ ኣደ ንትዕውቴ። እንደ ልብለ፣ እንደ ልብለ ለን ቡን ዲብ ፍረ በጽሐያ። ዳርጋ 3 ኪሎ ገለ ኣሬኮም እነን ኣነ። ሰልፍ ፍረ ናተንቱ። መረ ኸኣ ንየት ሀበያነ ኣነ። ዲብላ ዘርኢ ይዘራእ፣ እክል ይኣቴ። ወሓቲ ይኣተን በልበለስን ብልዓና፣ እለን ቡናት ክንወደያ። ምስያህንማ ሓበቴን ዕፉን ገለ እዘራእና። እሊ ሰበት ዘራእካቱ እቲኮ ሸዊት መበልዕ ምነ ለኣኻነት ኣነ። እሜ ለሰዳይት ለናቼ መረ በዓል ቤቼ ሰበት ሰዴን ልባ መረ ኣናያተያኒ መረ ከኣኒ በስ ኣና ብዕድ መግል ኡደ ዲበን ተስፋ ብየ። ወላ ኣካንመ ሚረክብ ኣነ በዲር እብ ሐርስ ዓብየት ኣነ። ዘርኢ ሰበት ኣምር ወኣሊ ሰበት ኣምር በስ ኣዜመ በስ መረ እለን ቡናት ከም ሰረኤኮዋ እለ ዓዲ ይፈሬ ፍረ ይፈሬ እክል ይዘራእ እክል ይኣተ ልበሃል። እለ በስ ምንካ ሕምቀቱ ብል። እለን እንዴ ኢልትሀከያ ወኢልትዕባ ዲብ ጀራዲን ሐረተን ብጉሳት ለሀለያ እማት ዝያድ ሐምዶ ወሽኩር ለስትህለን። ዲብ አፍያተን ቡን፣ አራንሺ፣ ሌሙን፣ ባባዮ፣ ዕፉን ወብዕድ እንዴ ሻትለያ፣ ዮም ርዝቀን ምን ኖሰን ወመሰል ሰኔት እግል ጸረን ጋብአት ሀለያ። መጀመርታ ኣነ ዔላ ኣውፅኤ 2008 ድሕሪ መይሰካ እምበር፣ እቲ ዔላ ዘውፃእኽዎ 104,000 ኣውፅኤ፣ እንደገና ኣብይና ተደፊኑ፣ ተደፊኑ ማለት እዩ፣ ፈሪሱ ተደፊኑ። ንሱ ደፊነ ካልኣይ ዔላ፣ ኣብ 2009 እዩ ማለት ተደፊኑኒ፣ ንኡ ገዲፈ 2010 ካልኣይ ዔላ ኣውፅኤ። ኣነ መራ ባረከ ለ ፊሀን እንደ ይሐመድኮን እግል ሕለፍ ይቀድር እንድየን ህተን ከም እንደ ቤለያ በገሰያና። ኣነስ መራ እባ ኖሱ እግል ኣናይተን ሐዛእና። ከም እኒ ከምሰሌን ቡን ድብል ደዋሒ ለይነስአ ይኣለምናኒ። ኣርባዕ ቡነት፣ ኣርባዕ ቡነት ለይነስአ ይኣለምናኒ። ገሌ እብ ሰኣን ኣርድ፣ ገሌ እብ ሰኣን ማይ ለይፋግር ኣግሉማ ሀላ። ለይፋግር ኣግሉማ ድብል ደዋሒ ክሊን ለይነስአ ዲብ ነፋሲት ቡን ይኣለቡን ይብል ኣነ ኖሼ እባ ናቸ እንደ ወዲክዎን። ኣነ ላኪን ኣልሐምዱሊላህ ተዓወትኮ ወአዜማ ከምሰልየ እግል ኣናይተን ተስፋ ብየ። ሐታ ሓጀት ትትበገስ ዲባ ዲብ ህሌከ እብ ኩለ ቅዋትከ ወናየተ እንዴ ቤልከ በጋስከ እተ ምን ገብእ ክምሰሉመ፣ እግለ ሳድፈከ ዲባ መታክል ጋባህከ ከሐለፍከ ምን ገብእ፣ ፈጅር ክምሰል ተትዓወትከ ቀዳሚትከ ክምሰል ዳግም እሙር ቱ። እለን አንሳት እለንመ ሚ ወድያ ገብአ? ወህተን ሄኒ ሚ ልትበሀል ዐለያ ገብእ? ሚ እግል ልርከበ ምኑተን? እግል ሚቱ ሄኒ እትሊ ሸቁል እሊ ፍሩራት ለህለያ? አንሳት ሄኒ ሚ መቅደረት በን? ወራታት ጀራዲን አንሳት ኢኮን ውላድመ ኢቀድሮ ለልብሎ ክምሰል ለህሉ አኪድ ቱ። ህተን ላኪን ተሐለና እንዴ ልብላ፣ ዮም ማሻአላ ወትባረካላ፣ ዕንተን ሰኔት ረአት ወዕን መተቅብለት ሰኔት አርአያ። ፍርያቱ ደቂቕ ተኽሊ፣ ኮሚደረ፣ ጉዕ በርበረ ኣስመራ ኢና ንህልኾ። ምኽንያቱ ባጽዕ ብዙሕ ኣየህልኽን እዩ። ከምኡ እዚ ሕጂ ኣራንሺ እውን ለሚንን ኣስመራ ንወስዶ። ኣስመራ ብብዝሒ ክኣትዎ ከሎ ሰዓት ከኣ ንባጽዕ፣ ባጽዕ ንህልኽ። ተይበሊ ሓዋዎ ነሳልጥ ኣነ። ተይበሊሂ ከመዶሮ፣ ሓምላቶ፣ ኣዲ ያዝሪን ዕንዳ ዳገ ዕንዳ ባዶ ሂንቲ ለሚያኔ። ባዶ ሊኖ። ኣማ ዕንዳ ባዶ ሌለ ኒኒኒ ንዓቕሜ ከመዶሮ፣ ሓምላ፣ ሓምላ ሳኮ ቤልና፣ ከመዶሮ ሳኮ ቤልና፣ ኣፍራዛ ፈራዕ ለሚ ሰፈራ። ኣልሐምድሊላህ፣ ተይበሊ ለል ተመሃቢቶና፣ ቡን ለዳማ ኮሳኮ ናጎይቶና፣ ሃማዲኤ ዮሰሐ ቡን ያኔ። ሮባ ደ ኦህሚተ ገደ ሽወየ ነኮሚቲቲኔ። ካዶ ግን ኣጥጥዑ ከነ ተይበሊ ለል ኣማ ኖ የሒን ሃማዲኤ ኖ የሒን ቡን የተጣጣዖና ኣኮ ቤቶና ተይበሊ ለል ሓዋዎና ድሓኑ። መንፈዓት ናይ ማሕበር ብዙሕ ግርምቱ። ማሕበር እንተ ገኣኻ ሸቀ ገኣኻ ምን ገብእ። እንተ ገለ ሕውካ ተኣናይት። ወለ ማሕበር ከማን ግሩም ከም ገይስ ክትውደዩ ብካ። ናይ ማሕበር መራ ግሩም ትብል ኣነ። ኣብኣ ከለኹ ባዕለይ እናተበገስኩ፣ እናተለቃሕኩ፣ ካብ ዓዳዊ ባንኪ ሓገዝ ቁሩብ ይልቃሕ፣ ከምኡታት ይሰርሕ፣ ይመልሶ፣ ዓዳዊ ባንኪ ይመልሶ፣ ካብኡ ኸዓ ቁሩብ ተጎደለኒ ካብኡ ወስድ፣ ዕዳይ ከዓ መልስ፣ ብኸምዚ እናበልኩ ሕጂ፣ እቲ ዕዳይ ብፅቡቕ ዳዲለ፣ ክልተ ሞተር ተኺለ፣ ሕጂ ኣብቲ ዓይቢ ተኽሊ ከይበፅሕ ግን ዓቕሚ ስኢነ። ምኽንያቱ እንታይ ዓቕሚ? እቲ ጎልጎል ናተይ፣ ኣብ ማእኸል ጎልጎል ስለ ዝኾነ፣ ብትሕተይ ቃድራ፣ ብልዕለይ ቃድራ፣ ዕፉን ዝራእ ስለ ዝኾነ፣ ሕጂ ዓይቢ ተኽሊ ከይተኽለሉ ብዙሕ ኣብኡ ጸገማት ቁሩብ ገይረ። እም ሸቅላ ብዙሕ ቱ። ወራት ቤት፣ ዕባያት ጀኒት፣ ተርብየት ወብዕድ ናይ ቤት ሽቁል ብታ። እሊ ምኑ እንዳ ሐልፈት ዲብ ወራታት ጀራዲን፣ ተጃረት፣ ሽቁል ሕኩመት ለልትፈረር ዲብ ህሌት ልሰማዕከ ገብእ። ለበሊስ እሙር ወዋድሕ ቱ። ፈርሐት ወሬሐት እክል አይ ዋልደይት ድቅብት ክምሰልተ ወኩሉ ለሻቅዮ ሸቅል እብ ንየት ክምሰልቱ እብ መቃብለ ሄኒ ገሌሆም እብ እስተን ምነን ዲብ ልትጸበሮ ውህተን እንደ ሸቀያ ዲብ ለአትያሆም ዐባይ ፍግሪት ተ። ፍግሪት ሌጠ እንዴ ገብእ እግሎም ዐባይ ርሳለት ገብእ እግሎም። ሕርሻ ደኣ መንሱ ማለትሲ ሓገዝ ዝበሃል የብላን፣ ንሳ እያ። ኣቦና ሞት እዩ፣ እንደገና ከዓ ንሳ እያ ተካይዶ ነይራ። ጽቡቕ መንሱ ከምኡ ገይራ ደቃ ኣዕብያ፣ ገዛኣ መንበሪኣ ሰሪሓ። ካብኡ ከዓን ሓገዝ ዝበሃል ዝኾነ ነገር ስለ ዘይብላ ባዕላ ከዓን ትናበር ነይራ። ንዝረ ማሻላ ካፈደገና ከበን ከዓምባኒ ካመና ይከንኮ ፍሬ ደጎይሸ ገዳ ንቆምቆሚ ተውኪድና። እለን ዮም አርደን ዲብ አክደር ቅዩራት ለህለየ እማት፣ ሰደይት አያ ጀሀት እግል ተህለ እግለን ላዝም ቱ። ህተን እብ ምራደን ወጅህደን እንደ ትበገሰያ ዲብ ለዐምራ ለትከስሳ ጀሀት እዴሃ እግል ትጽበጥ ምነን ደሚራመ እግል ልስደያ ኢቀድርኒ። ሰበት እሊ፣ ሰደይት ኩሉ ጀሀት እግል ልትፈንተ ምነን አለቡኒ። ገሌነ እክለን እንደ ገብአነ እግል ንሽቄ ወገሌሃንመ ዝያድ ህተን ገጽ ቀደም እግል ሊበላ እግል ንጅሀድ ሀለ እግልና። ኣይዋ፣ ንሕና ኣዋል ናይ ሸትል ወገለ ብዙሕ ዓሊ ነኣምር ይዓልናን እምበር በለስ ወገለ መለ ክነ ዲብል ለአርድ እሊ ሸትል ሰኔ ወእቶት ልረከብ ምኑ ንብል ይዓልናኒ። ኣብ ሀማድእ እንደ በገሰ ላኪን ቡን መጽኤና ለቡን ዲብ ሐቲ ክልእ አርድ ለአሊ ወዴናሁ ህቱ ሰነ ግልና አቡቱ ለመንፈዐቱ አመርና። ንሕና የዘ ምሴሃን ሌና ሐቆ ረኸብና እንሻላ ፋይሕ አርድ ሐቆ ረኸብና ግልና ለገብእ ምሴሃን እንደ ገአና አርድ ሐቆ ሀባውና ለሸትል ከም አዳም ናፍዕ ከም ትትናፋዕ እቡ ሰበት አመርና ንሐዜ። አዘ ሕና ላቱ ወላሂ እባ ለሀበተናት ለሕኩምየትና ንጅሓን ደቤለት ብዲር እታ ሑድ ኢሊ ወዴተናኒ ኮስኮሰተናኒ ላኪን ለእርድ አበግልና ብዲር 4000 ወሚ ዓጩይ ሀበውና። አለ እብ ስም ሀማድአ ቤለውና ወማሻላ ሸተልና ወብጃሎን እንጀርብ ዐልነ። ላኪን ሰበት ምነ አርድ ሪም ቤላ ወሕናመ ህዬ እግል ሸቃሉ እግል ንድፋዕ ሰበት ኢቀደርናኒ ለሸትል ከም ሐዜናሁ ኢነጅሓኒ። መተንካብ ዲብ ኖስ ዲብ ኤሪትርያ ዮም ለአስተብደ ኢኮን። ሸዐብ ኤሪትርያ ኩሉ ዲብ ሑ እንደ አተንከበ ለሸቀ ሸዐብ ቱ። ሰበቡ ቱ ሄኒ እብ ሐሳደት ድድ ለትፈናተ ዋይዲባት ለልትሐበክ። እማት ኤሪትርያ ምን ልርኡ ሄኒ ሚ ወቤለው ገብእ። እብ ምራድ ኖስነ ወጅህድነ ደዋይሕነ ዲብ አክደር እንደ በለስነ ዝያድ መሰል ሰኔት እግል ንግበእ ሀለ እነ ዲብ ልብላ ለፍክር እክለ ኢወሰማዮም። ጀራዲነን ዲብ ለዐምራ ምን ልርወን ዝያድ ዕንታቶም ወቃጥሐ ገብእ። እለን እማት እለን ሄኒ መሰል ሰኔት ናይነ ሰበት ገብአያ ዝያድ እበን ሐበን ወፋሽ እግል ልሰማዐነ ብዲቡ። አብሽርክን ንብለን ንሕና፣ አብሽርክን ምሴክን እሌና፣ ምኒና ወለዓል ለሀለያ ከኣኒ ውዳያ ግልና፣ ስዳያና፣ ንሕና ከኣ ዲባ ቁሸታት ለሀሌና ከኣ አብሽርክን ንብለን፣ አሰሪሃን አለን ወዲ ንሕና። እዘ ናተን እዘ ምኑ ለበገሳት ኢኮኒ። እዘ ቡ ነጅሕ ከም አቤና ሕነ ህዬኒ እግል ሀማድአ ቤናህን እፎ ዲብ አፍያተን ሽዋይ ንጀርብ። እብ ጃሎን ለለሰትያሁ ወተ ቤተን ወላ ናይ ሕጸብ እዴሃን ለልክዕየ ዲቡ ገሌታይ ምን ረክቦ ምኑ እስኪ ንበን ንጀርብ ቤልና ህዬኒ ሸትል ቡን አምጻእነ እግለን ወጌሶ አምጻእነ እግለን ወቡ ገይሰ ዐለያ ላኪን ሐተ ለግድዓት ናተን ማይ አለቡን ለእርድ። እወ፣ ሕጂ እንታይ ኣሎ መስለካ፣ ኣብነታውያን ክትከውን እኮ ተበግሶ ባዕልኻ ካብ ሓንጎልካ ክህልወካ ኣለዎ። ካብ ሓንጎለን ተበግሶ እንተ ደኣ ገይረን፣ እቲ መንግስቲ እውን ክሕግዘን ዝኽእል ዘይኽእል ምኽንያት የብሉን። እንተ ተበጊስካ፣ እቲ መንግስቲ ዘይሕግዘካ ምኽንያት የብሉን። ኣነ ከምዚ ጸገማት ኣለኒ፣ ዝሕግዘኒ ስኢነ፣ ዘበግሰኒ ስኢነ፣ ከምዚ ምስ ገበርኩ እንተ ደኣ ዝብላ ኮይነን፣ እቲ ሓገዝ ብዙሕ ክፍለየን ኣይክእልን እየ ዝብል ኣነ። እወ፣ ኣነ እንተ ዝኾነለይ ነይሩ፣ ቁሩብ ጽበት ናይ መሬት ስለ ዘለኒ፣ ብልዕለይን ብትሕተይን ስለ ዘለዎ እምበር፣ ቦታ እንተ ዝረክብ፣ ምስባሕ ከብቲ ምስኡ ከማዕብል ኣዝዩ ድሌት ኣለኒ። ጀሚረ እውን ነይረ። ለትከስሳ ጀህት እብ ዓመት፣ ውዛረት ሐርስ ወመሕበር ወጠን አዋልድ አንሳት ኤሪትርያ እብ ፍንቲት፣ እለን አንሳት እለን ምን ቅሩብ እንደ መጽአወን ለወራተን እግል ልርአው ወዝያድ ኩሉ ለሀላ ፈህመን ምነን እግል ልስደዎ ወክምሰልሁመ ሰደይት፣ ጎማት፣ ምክር ወሐብሬ ምን ለህዩበን ዝያድ ምነ ለሀለያ ዲቡ ሞራል እንደ ወሰከያ ወሸቀያ። ተሎስ ዋላ ሓንቲ ሃርኮትኮት ዘይትብል ጓል ኣንስተይቲ መዓልታዊ ወፊራ እውን ከዓ እንጀራና ተኣቢላ ደቃ ዘይትዕቢ ጓል ኣንስተይቲ የላን ኣብዚ ኮፍ ትብል ጓል ኣንስተይቲ የብላ። ግን ዓቕሚ ሓደ መሬት የለን። ናታ መሬት ዝወነነት ጓል ኣንስተይቲ ኣብዚስ ማለት መብዛሕትና መሬት ዘይብልና ኢና ዘለና። ኣብ ናይ ሰብ ተወፊርና እውን ከዓ ኣብ ናይ ሰብ ሰሪሕና ንነብር ስታይ እዩ ዘሎ። እንተ መሬት ረኺባ ግን ሃርኮት ኢላ ከምዚ ሰሪሓ ዘይትነብር ጓል ኣንስተይቲ እዚ ስታይ ዓቕሚሲ ድሓን እዩ። ዓቕሚ ግን ዓቕሚ ከዓ ይድርታ እዩ። ኣና ኖሸ በስ ኣና እግል ዓምር እቀድር። ኣና ባርኣይናቸ ማሕበር ኣይዋ እግል ዓምር ብዲቡ ላዝም ግልካ ለናየታካ ሽቁል ሓኳ ረኻብካ ለናየታካ ምስሙ ሓኳ ረኻብካ ላዝምቱ ግትዓምር ሲ ላዝምቱ። እብ ዕምረን ዐበዪ፣ ሽቁለን ዐቢ፣ ፍክረን ዐቢ ወዲብ ምስተቅበል ጻብጣቱ ለሀለያ በርናምጃትመ ዐበዪ በርናምጃት ቱ። ወቀየን ዲብ ጀራዲን ሌጠ እንዴ ልትሐደድ፣ ዲብ መሻሬዕ ንዋይ፣ አፍረዮት ንህብ ወዝያድ ዐመሮት አራዲ ሰበት ቱ፣ ምነ ለሀለ እግለን አራዲ ወለዐል ለትከስሰ ጀህት ብዙሕ ምን ተህይበን ክምሰል ለአዋቅየ አኪድ ቱ። እግልሚ፣ ምን ንኢሽ ለኢትበገሰ ዐባይ ሰበት ኢበጼሕ። እለን አንሳት እለን ህኒ ዲብ አራዲ ነአሽ እንዴ ገብአያቱ ዲብ ዐምሮት ለሀለያ። እተ ማሕበር ኣዴታ መዓወናታ ሀማዲኤ ለልኒ ነሓቴ ንንኮ ናኑ ለልና እንታይ እንኮ ሰገና ናይ ማዕባሎ ረጃሊኖ። ኣመይ ማይ ሚሂ ውሊ ማንጉስ ሓረካ ዶ ማንጉስ ኣኑ ኢብቁሊ መሂን ኣበም። በረካ ኮ ባሂ ክና ኣበም። ገቤ ንምዲ ዕዱፍ ደዮ ዕምባላ ኣማ ዕዱፍ ኮ ቡኩሲ ባሃ። ኪባህ ታ ፋልሴ ሄከን ኮ ማቢኒ ኣኑ። ፋልሴ ማቢኒዮ። ዕዱፍ ደዮ ዕምባላ ታማ ዕዱፍ ኮ ባሂ። ኢትክለ ታ ኮና ለማ ደረጃ ኣለታኒ። ኣዶሕ ኣድያኒ ከዶ ዕንዱ ዕንዱ ሂም ከዶ ናፍዕም ኣዶሕ ኣድያኒ። ታ ዘይቱን ታለል ኣመ እምበል ዕዱፍ ኮ ባሄት ያክኒ። ፍሬ ኮሚተ ገደ ዕዱፍ ኮ ብኩሲ ባሄ። ዕዱፍ ኮ ብኩሲ ባሄ ታ ኮና እንኪ ደርባ ሳኮ በነ መላሚ ደርባ ኣፍሪታኒ። ከዶሲ ተማሕየውሲን ንበሊ ተይበሊ ዩብሊኒ ከዶ ኣቲን የለ ተሜቲን ቱብሊን ሽንንቲ ኣካ ዝድምቶን ኣሊትን ኣመ እምበሊ ህለል ተይበሊ ህለል ሓርኮትኮት የኒ ከመዶሮታ ውሊ ቡንታ ቡን ከዶ ኣልሓምድሊላህ። ማሻላ ጉሩም ለኣርቱ ኣሊ ገኣምና እንደኣም ማሻላ ለሃብናሃን እንደ ጌስና ንርእያን ለሸትል ለከመንታ ዕንታትኩም ለረኣጉልኩም ማሻላ ጉሩም ህለ ጉሩም ርኤና ጉሩም ከበትናሁ ንሕና። መንፈዐት ማሕበር ብዙሕ ቱ። ዲብ ማሕበር እንደ ካምካምካ ለትወድዮ ወለ ለትረክቦ ወበይንከ እንደ ገብአከ ለትረክቦ ወለ ትወድዮ ሐቴ ኢኮን። እደበ ናይ ታጣቄ ክምሰል ልትበል ኦሮ ነፈር በኑ ሐቴ እግል ልውደ ይቀድርኒ። ምናታ ዲብ ማሕበር እንደ ትከምከማ ሸቃ ምን ገብእ ዝያድ መንፈዐት ወመክሰብ ረክብ። እብሊ ቱ ሄኒ ሕኩመት ኤሪትርያ ምን ገብእ ወውዛራት እብ ሕበር ከምከሞ ለልብላ። እለን አንሳት እለንመ ዮም ዲብ ማሕበር ምን ከምከማያቱ ብዙሕ ፋኢደት ራክባት ለሀለያ። ጸገም ልዩ እኒህ ሰራህ ለልዓፍያ ቴንት ያክሂ አላውዕክም አዮ አለህሚተክም አዮ ታየ ሰዑሊ ያድግን በሱክ ወራሕ ዮ ማሕሲሲ ማዲ ታነነ ልልዮም ያበድ እኒህ ለልዓፍያ ቴንት ያክሂ ንጹ እኒ ማራህክኒ እኒ መካኖ ሌከንኩ ፈደመ ተሸቀሎ ዲዓት ህምሽቶ ዲዓ። ኣነ ወላሂ ዜማ ማሕበር ውዳያ እብለን፣ ወለሐዜክናሁ ንጠልብ እክን እብለን፣ ንሰአል እግልክን እብለን። ነተባብዐን ህታተላ ናይና ቀድር ዲኮን እንክና ግንባል ይንቀድርኒ፣ ያለቡኒ ከኣ፣ ከምሰሉ ለልበሃል ከኣ ያለቡኒ። ምን ሕኩምየት እንታ ምን ዓስር ገበይ ኣብ ገበይ እንታ ትሰአል እቡ፣ እስ ከዘ ንሰአል፣ ላኪን እንሻላህ፣ እዚ ግትስለሐና፣ ሕና ዓብዳ እልብ ዲብና ተስፋ ብና ማለት እዩ። እግለ ሸቀ ነፈር ምን ሳዕዶ ለገረመት፣ ወእንደ መጽአከሁ አብሺርከ ረቢ ልፍስቴከ እግል ትትዓወት ምን ትብሉ ሄኒ ለሔሰት። እማት ሄኒ ኩል ዶል እብ አትናያት እግል ንትመቃርሐን ብና። እብሊ እግልና ዲብ ሰርፋ ወለዓብያ፣ ወእብሊ ዲብ ተቅይር መናበረተን ሰበት ልትፈረረ አትናያትና እግል ልትፈንተየን አለቡኒ። ኣነ ርእየ ነዘ ብዙሓት ኣለያ፣ ጅማዓቸ ኣለያ፣ ብዙሓት ኣለያ፣ ሓዋቸ ኣለያ። ንሕና ኣዋልድ ረኣያ ኣለቡ ንብለናል። ረኣያሃ ምን ቡን የቐልል እኮ፣ ከምኡ ንወድህ እኮ። ስዒድ ኣንቲ በኽት ረኸብኪ። በኸዝ ረኸብኪ ባቕላ ግልክሊኮ ሕና ለይ ባቕላ ግና ለልብላ ህላያ። ላኪን እንታ ገለ ሑካ ዋላ ምን ኣሊመ ምን ይወደግ እታ እናይቱ ግድነቱ። ግትይበሉ ለዋጅብካ ግትውደ ግርምቱ። ባዶ ኖየ ሒን እንኮ እታ ማሕበር እደ፣ ታይምኮ ዝያዳ ናይ ፍሬ። ምናዳም ታድሳ ናህለ ጠበብ በይታኮ፣ ዕንዳ ዳጌኮ። ሰራሕ ናባ ዳገለሳ ኮት ይለብቶ ማሕበር ነከን ኮኒ ሃይ። ተኣካ ታብሌካ ማሕበር ንንጅምዐንኮ፣ ንንዖኮርታ፣ ንንሓርኮትኮቱ፣ ታይምኮ ዝያዳ ኣብኖ። ኩል ዶል አንሳት ዲብ ቤት እንደ ጋሳያ መታቅብለት እደ ብዕዳም እግል ልግባእ ለቡኒ። አዳም ላትፈናተ ዝሩፍ እግል ትዋጀው ቀድር። ምናተ ለዝሩፍ ኢጋብሃያ ምን ገብእ መናበረቱ ዲብ ተጎጎይታ ለትገይስ። አንሳትመ እለ እንደ ፋማያ ዲብ ቤት እግል ልትገሰያ አለበኒ። ዲብ ኩሉ ወራታት እንደ ፈራራያ ዐደደ መቅደረተን ዲብ ለአፋርያ ወቅስመተን እግል ልትጸበረ ወጅበን። ኢኮን ዲብ ቤት እንደ ትገሰያ መታክየት ብዕዳም እግል ልግብአ በታተን ኢወጅብኒ። አብሽርክን ንብላን፣ አብሽርክን፣ ዲብ ቤት እንደ ገሴክን ለትወድያ የለብክኒ፣ እንደ ገሴክን ወለ ሐባት፣ ንሕነ ተሀዴነ ወለድነ እንደ ቤልክን ነፍስክን ኢትድፈናኒ፣ አጀኒትክን ከስክሳ ኖስክን አብሽርክን ንብላን፣ ንሕነ ምሴክን እሌና ንብላን። በዲር ብዙሕ ለመድ ወብሂል ዐላ እግል አንሳት ለሳድፍ። ምስል ዘበን ላኪን ዲብ ተርፍ ክምሰል ገይስ እሙር ቱ። አንሳት ምን ቤት እንዴ ፋግረያ ኢኮን ዲብ ክእነ ለመስል ለልሐብን ወራት እግል ቀረድ ኖሰን ፋግረያ ምን ገብእመ ድቁጣት ብዙሕ ሳድፈን ዐላ። እሊ ለመድ እሊ ዲብ ገሌ አንሳት ክምሰል ለመድ ሳብቀ ከዮም መጸበረት እደ ብዕዳም ገብአ ዲብ ሀለያ፣ ገሌህን ላኪን እንደ ጋብሀያሁ እብ እዝን ጽምት እንደ ሐልፈያሁ ብዙሕ ዲብ ልትበህላ፣ ዮም እት ነቲጀት ሰኔት ሰበት ባጽሐያ፣ ዐፎ በላ እግልና ለልብሉ ለባንመ ኢልስአኖ። ከዓመተን አንሳት መፍርየት እግል ልግብአ፣ እግል አትናያተን ብዙሕ ጅህድ እግል ንውደ ብነ። ሓደ ሓሙሻይ ሳልሻይ ርእሳ በጺሓ። ኣነ ብኹሉ መዳያት እየ ፈቲነ፣ ዝፈተንኩ ኸዓ ውጽኢታዊ ኮይኑ ረኺበዮ ኣለኹ። እንተኾነ ግን ጽበት ቦታ ኣለኒ። እዚ ልምዓትን ምርባሕ ከብትን ክትገብር ከለኻ ቦታ ስፍሓት ክህልወካ ኣለዎ። ሓደ ሰብ ክብገስ እንተኾይኑሲ መሬት ሃልይዎ ኣብዚኣ ዒላ ክኹዕት ደልየ መንግስቲ ሓግዘኒ ክብል ናይ ግድን እዩ። እንተ ደኣ ዘይብሉ፣ ባይታ ዘይብሉ እንተ ደኣ ኮይኑ ግን እንታይ እሞ ብጉልበተን ክሳዕ ክንደይ መዓልቲ እሞ ብጉልበትካ ትብገስ ኢኻ። ኣብ ገዛ ግራት እንዳ ሰብ ክኸውን ኣይክእልን እዩ። ቀዳምነት እተን ኣብዚ ዘለዋ መሬት ክወሃበን ኣለዎ። መሬት ተዋሂብወን ካብቲ መሬት ምስ ተዋህበን እንታይ ክትገብራ ትኽእላ ተባሂሉ መንግስቲ ዶ ክሕግዘን፣ ሓይሊ ኣለወን ድዩ ኮይነን ባዕላተን ክብገሳ ወይ ፋሕተርተር ምስ በላት መንግስቲ እውን ከምዚ ሕጂ ርእዩ ክሕግዘን ክኽእል እንተ ደኣ ኮይኑ ምስ ከምዚታት ክገብራ ኣለወን እየ ዝብል ኣነ። ኣነ ለሕኩመት እንደ ሰዴተን እግል አዋልድ አንሳት እንደ ሰዴተን አርደት ምን ትትሀያብ ዲበ አርደት አብሽርክን ምን ልብሉና፣ ንሕና ሀይ ምሴክን እሌና ወቤልናህን። እዘ ናስአ ገረዊነት ህላ እግለን ወበ እሊ ዐረብየት ህለ እግለን ነስአሁ። አዘ ለዐረብዮታት ላኪን ሚቱ ሐዋን ሰበት ገብአ ከርበ ምነን። ወወሰከ ዘ ከማን ምን መናፈዐት በረ ገብአ። ወእሊ ገረዊነት ወእሊ ዛበት ወእሊታት ላኪን ነፈዓ ቡ። ወከማን አከረ እሊ ማሳታት ህለ እግለን ገይሳ ወእበን ለልሰበር ህለ ምን ገብእ ትጃርጂነን። በስ ናተን ተበግሶት እምበር አርድ የአለበኒ። ለአርደተን ንእሽታ። ላኪን በስ ለእበነ ሰብራ ወሐውጽ ሐንፍላ በስ ለድልየት ናተን ሰበት ህላቱ። ተበግሶ ሰበት ብዲበን። እሊ በስ ላዝም ግን ንርከብ ምኑ ብዲብነ ሰበት ልብላ ኣብ ሓበት ቡነት፣ ኣብ ሓበት ባናነት፣ ኣብ ሓበት ባባዮ ለበገሰያተን። እስክ እላ ዘለ ንርእዮ ለወዓልና። ማሻላህ፣ ሕና መራ ድልየት ብዲበን ሕና ንብል። ለተርፋያ አንሳት ክምሰል እለን አንሳት እለን እንዴ ገብአያ እብ ፍንቲት እብ መሕበር እንዴ ገብአያ ወብሕታ ዲብ ወራታት ጀራዲን ወብዕድ ርሐን ለቃድረ እቡ እንዴ ትፈረረያ እግል ርሐን ሸዕበን ወወጠነን እግል ልግበእ ሄኒ ልእከት በርናምጅ ሽዕበት ታ።